नमस्कार मु उपस्थापक हृदयानंद प्रधान आपण मानंकु स्वागत करुच्ची कवितार नुआ सकाळ यूट्यूब चैनल को। यही चैनल माध्यम रे आपण माने मो लिखित कविता किंबा अन्य कवि मानंकर कविता को आपण माने वीडियो माध्यम रे तथा ऑडियो माध्यम रे देखि पारिबे किंबा सुनी पारिबे। कवितार स्वर केतेबेले दरद तो केतेबेले रोमांचकर तो केतेबेले मर्मस्पर्शी हो जाई थाए। दुख समय रे भी कविता आसे, सुख समय रे भी कविता आसे। किछि भल मुहूर्त को देखिले भी कवि कल्पना रे अंकी मारे कवितार एक नूतन स्वर जहाँकि सृष्टि होईची एई कवितार नुआ सकाळ यूट्यूब चैनल रो एक नूतन अध्याय। कविता केतेबेले आसे को मुहूर्त रे आसे ताहा जना पड़ेनी। केतेबेले सकाळर ब्रह्म मुहूर्त रे कविता आसे तो राति 12टा गोटे समय रे बसी कवि चिंता करे कवितार पंक्ति। आसंतु शुणिबा आजिर कविता एक जंत्रणापूर्ण कविता जहाँ जीवनर जंत्रणार गतिपथ को केमिति वर्णना हेची कविता माध्यम रे शुणिबा। कवितार शीर्षक जीवन जंत्रणा लेखिची मु हृदयानंद प्रधान और उपस्थापना भी करुची मु हृदयानंद प्रधान। असंतु शुणिबा कविता जीवन जंत्रणा। कंटकित जीवनर पथ ही जंत्रणा मरीचिका भुई पुणी आंकी दिए भावना। कंटकित जीवन र पथ हेउची एई जंत्रणा मरीचिका भुई पुणी आंकी देउची एक नूतन भावना। ए मनुष्य भासी चाले लवण जुआरे जाने ना से जीवनर अंत केउठारे। ए मनुष्य लवण रूपक जुआर रे भासी चली थाए किंतु से जानी पारेनी जीवनर अंत अर्थात समाप्ति केउटी। केतेबेले हसु थाए आनंदर बणे केबे पुणी कांदु थाए दुखदर प्राणे। आपण मानकु कहिची जे जीवनर जंत्रणा केतेबेले आसे केतेबेले जाए ताहा जना पड़ेनी। मनुष्य हृदय भीतर ही जंत्रणा थाए। सेथिपई कहायछि केतेबेले हसु थाए आनंदर बणे केबे पुणी कांदु थाए दुखदर प्राणे। केतेबेले हसुची सही आनंदर बणरे तो केतेबेले कांदी पकाउछि पुणी सही दुखदर प्राणरे। जन्मरु मरण जाए केते दुख मिले जंत्रणामय जीवन सबु बेले भाले। जन्मरु मरण जाए जीवन रे सबु बेले दुख लागी रही थाए। आमे जन्म हेइचु माने हमर निश्चय मरण अछि। आउ एई जन्म अध्यायरु मरणर पंक्ति जाए आमे सबु बेले दुख रे भासी चलीछु। एथिपई कहा जायछि जन्मरु मरण जाए केते दुख मिले जंत्रणामय जीवन सबु बेले भाले। जीवनटा होछि जंत्रणामय। जन्म बेले कांदु थाए सीए कुआ कुआ मला बेले सहदरे कांदंती अगणा। जेतेबेले जन्म होई थाए गोटे छुआ से कुआ कुआ कांदे किंतु आउ थरे
ସେ ତ ନିଜେ ଏକା କାନ୍ଦେ ଯେତେବେଳେ ଜନ୍ମ ହୁଏ, ଯେତେବେଳେ ମରିଯାଏ ତା ମୃତ୍ୟୁ ଦେଖି ସହୋଦର ସଖା ବନ୍ଧୁବାନ୍ଧବ ସମସ୍ତେ କାନ୍ଦି ପକାନ୍ତି। ସତେ ପୁଣି ଏ ଜୀବନ କେତେ ମୂଲ୍ୟହୀନ, ଚାରିଦିନ ପ୍ରେମମାୟା ମମତାର ବନ୍ଧନ। ଆମେ ଭାବୁଛୁ ଏ ଜୀବନଟା ଆମ ପାଇଁ ବହୁତ ମୂଲ୍ୟବାନ। ନା, ଏଇ 4 ଦିନର ଜୀବନରେ ପ୍ରେମ ମାୟା ମମତାର ବନ୍ଧନ ହେଉଛି ଏହି ଜୀବନ। କେତେବେଳେ ପ୍ରେମ ତ କେତେବେଳେ ମାୟା ତ କେତେବେଳେ ମମତାର ବନ୍ଧନରେ ଆମେ ବାନ୍ଧି ହୋଇଯାଇଥାଉ। ଏଇଆ ହେଉଛି ଜୀବନ। ଜୀବନ ଯୌବନ ଆଦି 4 ଦିନ ପାଇଁ ହିଂସା, କ୍ରୋଧ, ଲୋଭ, ମୋହ ଏସବୁ କାହା ପାଇଁ? ଆମେ ଜାଣିଛୁ ଜୀବନ ଆଉ ଯୌବନ କେବଳ 4 ଦିନର। କିନ୍ତୁ ଏଇ ମନୁଷ୍ୟ ଭିତରେ ଜୀବନ ଆଉ ଯୌବନର 4 ଦିନ ଭିତରେ ଖାଲି କେବଳ ଭରି ରହିଥାଏ ହିଂସା, କ୍ରୋଧ, ଲୋଭ, ମୋହ ଏସବୁ ଗୁଣ ଆମ ଭିତରେ ରହିଥାଏ। କେତେବେଳେ ଆମେ ହିଂସା କରୁଥାଉ ତ କେତେବେଳେ କ୍ରୋଧ। ସବୁଠୁ ଖରାପ ଜିନିଷ ହେଉଛି ଲୋଭ। ଲୋଭ ହିଁ ମନୁଷ୍ୟକୁ ଜୀବନ ପଥରୁ ବିଚ୍ୟୁତ କରି ତାକୁ ନଷ୍ଟ କରିଦେଇଥାଏ। ମନୁଷ୍ୟ ଜୀବନ ସାଥେ ଦୁର୍ଲଭ ଜୀବନ, ମୁକ୍ତି ମାର୍ଗ ଶେଷେ ପୁଣି ହୁଏ ଆତ୍ମଲୀନ। ଆମେ ଜାଣିଛୁ ଏହି ମନୁଷ୍ୟ ଜୀବନ ହିଂସା, କ୍ରୋଧ, ଦ୍ୱନ୍ଦ୍ୱ ସବୁଥିରେ ପରିପୂର୍ଣ୍ଣ। ମାତ୍ର ତଥାପି ଏ ମନୁଷ୍ୟ ଜୀବନ ହେଉଛି ସାର୍ଥକ ଜୀବନ। ମୁଁ ଲେଖିନି, ଆଗରୁ ବହୁତ ପୁରାଣ ବହିରେ ଲେଖା ହେଇଛି ଯେ ମନୁଷ୍ୟ ଜୀବନ ହେଉଛି ଦୁର୍ଲଭ ଜୀବନ, ଯେଉଁ ଜୀବନରେ ଆମର ମୁକ୍ତି ଅଛି। ମନୁଷ୍ୟ ଜୀବନ ହେଉଛି ଶେଷରେ ମୁକ୍ତିର ପଥ ତଥା ଆତ୍ମାର ଲୀନ। ଯଦି ଆମେ ଭଲ କାମ କଲା ଆମେ ଭଗବାନଙ୍କ ନିକଟରେ ଲୀନ ହେବା। ଯଦି ଖରାପ କାମ କରୁ ତାହେଲେ ଆମେ ସେଇ ପାପକୁ ନେଇ ନରକ ଯନ୍ତ୍ରଣାରେ ଭୋଗିବାକୁ ପଡ଼ିଥାଏ। ଏଇଆ ହେଉଛି ଜୀବନ। ଆପଣମାନେ ଥରେ ଅନୁଭବ କରିକି ଦେଖନ୍ତି କବିତାରେ ଯାହା ଲେଖାଯାଇଛି ତାହା ପ୍ରକୃତରେ ସତ ନା ଅବାସ୍ତବ। ଆଜିର କବିତା ତ ଆପଣମାନେ ଶୁଣିଲେ, ଏହା ଥିଲା ଜୀବନ ଯନ୍ତ୍ରଣା। ଏ କବିତାଟିକୁ ଆପଣମାନେ ଶୁଣନ୍ତୁ ଆଉ ଜୀବନରେ ଯାହା ଘଟୁଛି, ଯେତିକି ଜିନିଷ ଲେଖା ହେଇଛି ଏ କବିତାରେ ସେଇ ଜିନିଷକୁ ଟିକେ ମର୍ମେ ଉପଲବ୍ଧି କରନ୍ତୁ ଯେ ଆମ ଜୀବନ ଆକ୍ଚୁଆଲି ସତ କହିବାକୁ ଗଲେ ଆମ ଜୀବନ ହେଉଛି ମୂଲ୍ୟହୀନ। ଜୀବନରେ କେତେ ଯନ୍ତ୍ରଣା ଅଛି ଏ ମନୁଷ୍ୟ ହିଁ ନିଜେ ଅନୁଭବ କରିପାରେ। ଆପଣମାନେ ଏ କବିତାଟିକୁ ଶୁଣନ୍ତୁ ଆଉ ବହୁତ ସଂଖ୍ୟାରେ ଏଇ ୟୁଟ୍ୟୁବ୍ ଚ୍ୟାନେଲ୍ କବିତାର ନୂଆ ସକାଳ ଏକ ନୂତନ ୟୁଟ୍ୟୁବ୍ ଚ୍ୟାନେଲ୍ ଆରମ୍ଭ କରିଛି ମୁଁ। ଏହି କବିତାଟିକୁ ଶୁଣନ୍ତୁ ଆଉ ଏଇ ୟୁଟ୍ୟୁବ୍ ଚ୍ୟାନେଲ୍କୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଜମା ଭୁଲନ୍ତୁନି। ଆହୁରି ନୂତନ ବଢ଼ିଆ କବିତା ଆସିବ। ପ୍ରତି ଗୋଟେ ୱିକ୍ରେ ଚେଷ୍ଟା କରିବି ଆପଣମାନଙ୍କୁ ଗୋଟେ କବିତା ଆଣିକି ଆପଣମାନଙ୍କ ସାମ୍ନାରେ, ଖାଲି କବିତା ବୋଲି ନୁହଁ, କେତେବେଳେ ପ୍ରବନ୍ଧ ଆସିବ ତ କେତେବେଳେ ଗଳ୍ପ ଆସିବ ତ କେତେବେଳେ କିଛି ନୋଭେଲ୍ର ବି ଅଂଶ ଆମେ ଆଣିକି ଏଇ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କ